ጅራ ጓለይ ንዕሙሂን ምህን ንበሃል ንዕዛ ጓለይ ዋይ ዞም ኣቦይ ቆጣዕ ትብልኾንኩም እምበር ብቕብቕ ካይኹም ንዕሞ ምዝ ጎበዝ ዕሊልኩም ዶ ይዕሊልና እንታይን እንታይን ተባህለ ኢሉ ዋዛ ዕሊልኒ ስሕቕ ኦካ ውዒልና ኣይሽዑኒ ዝገልገል ዘንጊዐ ከለኹ ድርግም ዝበለ ናብ ትረግረግ ዘይክኡዳ ሓንሳይተይ ካይደይ ጥውይ ኣቢልኒ ኢልኩ ጠዊኪ ጠዊንዋ ኣታ ልቐቐኒ ልቐቐኒ እኳለዮ ኣቲ ድሓርከቲ ወጢጡ ናብ ሓደ በዓት ትቕሪብኒ ዳሓርከ ኣቲ ማቦ ብድሕሪ ዝምስውናይ ኣይነበርኩ ኣይዘክረነ ኣይትዝክርዮን ኣቲ ድንግዛ ኣይትንጊ ሲስንግል ኣረቂ ኣብ ረቂ ክተወተ ጉረወይና ኣንታ ደሳሓ ወንታ ኣሰኪፍካ እንታ መንግስትካ ኢሉ እኳ ድሓን ደሞ ዳብል ግበራ ኣነ ደስ ዶ ንሳሰይ ዓርኪ የብላን ይመስለኒ ይብለካ እሺ ማርቲ ቦይ ምንድን ነው ቦይ ማለት ጉድጓድ ነው ፍሬንድ ምንድን ነው ጓደኛ ነው ቦይ ፍሬንድ ምንድን ነው ጉድጓድ ጓደኛ ማለት ጽቡቅ ትፈትወኒ ዶ ተፍቅረኒ ተፍቅረኒ ንስኽኸ ይፈትወካ ጽቡቅ የፍቅረካ ጽቡቅ የኽብረካ ጽቡቅ ይናፍቐካ ጽቡቅ እንጂ ግን ጠንየ ዘለዉ ሕማቕ እሽ ስምሽ ምንድን እ ኣተባይ ስሚ ማርታ ይባላል ይባላሉ ምናምን ኣይሰራ ማርታ ብጭ እሺ ፆታሽ ጦታይን እኮ አይቶ መገመት ይቻላል እንደዚህ የሚባል ነገር የለም ሳያዩ ያማኑ ብፁሃን ናቸው ስበር አልሰማሽ አሳይኝ አሳይኝ ኒ አትባይ ተነስና አሳይ ምኑ ኧረ ምን አባቱ ሳልወልድ መቀለብ አንተም ባክህ ሰርተህ ብላ አሁን ሰሞኑ የኔ ጓደኞች ስልጠና እንደሰጡ ከሆነ ለወንድ ብር እንዳይላክ ሁሉም ሰው ማስጠንቀቂያ ሰጥቷል ስለዚህ በኋላ ላይ አንተ በልተህ እኔም ብትክደኝስ يا شباب ايوه ايش اخبارك انا ما في شك بارك بوما موجود امريكان ايش كلام انت شك بارك ايش قول انت انا ما في كلام بارك اوباما انا كلام ايش اخبارك ما في معلوم انت عربي انت مك ما في تو مك ما في ترصدقشتي مك ما في انت لما بدنا نشكون بلاش تنيش من امني لالكين باونت باونت اتفشلو تقطال تقطال لو من لقطا አምስ ብር ሰጥቼ ካርድ ስጠኝ ስል ቀና ብለህ አይተህ የስም ብር ያልከው ልጅ ደህና ነህ? እንዴት ነህ? ደህና ነህ? እንዴት ነህ? አርግዣለሁ። አርግዣለሁ? አይኔ ፍቅር አርግዣለሁ። ኧረ እዛ የሚቀረቀር ነገር ወስዶ ይቀርቀርብሽ? ከማ ከኔ? ቲ ገና ለገና ምጥ ላይ ነው ብለሽ በ